ཧོ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན། རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་མཉམ་པོ། ད་དེ་རིང་ང་དང་ཡང་བསྐྱར་མདང་ནང་ཙོགས་ལ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཐར་རྒྱན། ཀ་བོ་ང་དང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན་ནི་སྤྱི་སྡོམ་དྲུག་ཡོད་མཁན་ནི་ནང་ནས་ད་དག་སའི་གནས་སྐབས་ལ། ཐབས་ནི་དེ་ཡི་གདམས་ངག་སྟེ་གསུངས་པའི་གནས་སྐབས་ནས་འཕྲོས་ཏེ་འོངས་ཏེ། ད་གདམས་ངག་སྣ་ཁ་བཞི་ཡོད་མཁན་ནི་ནང་ནས་ད་དག་ས་ང་དང་། འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག་པོ། གསུངས་པའི་གནས་སྐབས་ཡིན་ནོག། ད་དེ་ནང་ནས་འཁོར་བའི་ཉེས་དམིགས་བཤད་དེ་གནས་སྐབས་སུ་ན་ང་དང་། འདུ་བྱེད་ཀྱི་ནི་སྡུག་བསྔལ་དང་། དེ་བཞིན་འགྱུར་བའི་སྡུག་བསྔལ་དང་། སྡུག་བསྔལ་གྱི་ནི་སྡུག་བསྔལ་ཏེ། གསུམ་ནི་འཁོར་བའི་ཉེས་དམིགས་སུ་གསུངས་སོ། ད་ཚང་མ་དོན་དག་པོ་སྡུག་བསྔལ་གསུམ་མི་ནང་ང་འདུས་པ་ནོག་གསུངས་སོ། ད་དེ་གཙོ་བོ་སྡུག་བསྔལ་ཡོད་མཁན་པོ་རེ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 ་ནས་ཕེ་ས་ན་མཉམ་པོ་རིགས་དྲུག་གི་སྡུག་བསྔལ་པོ་བཤད་ད་ནོག། དེ་ནང་ནས་བདེ་འགྲོ་གསུམ་དང་ངན་འགྲོ་གསུམ་ཡོད་མཁན་ནི་ནང་ནས་ངན་འགྲོ་གསུམ་མི་སྐོར་པོ་བཤད་དེ་ཅིག་ནང་དང་། དམྱལ་བའི་སྐོར་ལ་ང་དང་དམྱལ་བ་ཚ་དམྱལ་བརྒྱད་གྲང་དམྱལ་བརྒྱད་ཉི་ཚེ་བ་དང་ཉེ་འཁོར་བ་ཞུས་ཏེ། དམྱལ་ཁམས་18་ཀའོ། དེ་ནས་དེ་དམྱལ་བ་ཚང་མ་ང་ཕེས་ཏེ་ཁེ་ན་ཙམ་ཡོད། གནས་ག་རུ་ཡོད། སྡུག་བསྔལ་ཙམ་མྱོང་ཞིག་མྱོང་དགོས་ཟེར། མྱོང་དགོས་ཤེས་ཅན་ནི་ཚད་པོ་ཙམ་ཞིག་ཡིན་ཟེར་ཏེ་ད་དེ་སྐོར་ལ་རེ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 ་བཅོས་ཏེ་དང་ཞུས་ཏེ་ཡོངས་ཏེ་ནོག། འོ་ད་དེ་རིང་ང་དང་ངན་འགྲོ་ནང་ནས་གཉིས་པའོ། དེ་ནི་ང་དང་ཡི་དྭགས་སི་སྐོར་ལ་ཡིན་ནོག། སྐྱོད་པ་སང་སེམས་ཅན་ཡི་དྭགས་ཀྱི་སྐོར་ལ་ད་ང་དང་དེ་རིང་གི་ཁ་ནས་ཞུ་ན་ལེ། ད་ང་དང་ཁ་ཐོག་ཨ། དེའི་ཚེ་ས་ལ་ངེས་པ་མེད་དོ། སེམས་ཅན་དམྱལ་བའི་སྡུག་བསྔལ་བཤད་ཟིན་ཏོ་ཟེར་ཏེ་གསུངས་ཚག་པ། འོ་དེ་ཚག་པ་ཞུས་ཏེ་ནོག་པ། ད་དེ་རིང་ཡི་དྭགས། ཡི་དྭགས་ལ་དབྱེ་ན་ཡི་དྭགས་ཀྱི་རྒྱལ་པོ་གཤིན་རྗེ་དང་དེ་ལས་འཕྲོས་པའི་ཡི་དྭགས་སོ། ད་ཡི་དྭགས་པོ་ལ་ང་དང་སྣ་ཁ་ཕེས་ཏེ་ཁྱེར་ན། དེ་ནི་ཡི་དྭགས་རྒྱལ་པོ་གཤིན་རྗེ་ཟེར་མཁན་གྱི་ནང་གཤིན་རྗེ་ཟེར་མཁན་དེ་ནི་དེ་ནི་ང་དང་འཕྲོས་ཏེ་ཡོངས་ཏེ་ཡོད་མཁན་ཡི་དྭགས་ཟེར་མཁན་ནི་སྣ་ཁ་གཉིས་ཡོད་དེ་ནོག་གསུངས་ཟེར་ཏེ་ཀྱག། དེ་དག་གང་ན་གནས་ཞེ་ན། ད་དེ་ཚང་མ་ག་རུ་ཡོད་ཀྱག། ཡི་དྭགས་གཤིན་རྗེ་རྒྱལ་པོ་ཟེར་མཁན་པོ་ག་རུ་ཡོད་ཀྱག། དེ་ནས་འཕྲོས་ཏེ་ཡོང་མཁན་ནི་ཡི་དྭགས་ཚང་མ་ག་རུ་ཡོད་ཀྱག་ཟེར་ན་མཉམ་པོ། ཡི་དྭགས་ཀྱི་རྒྱལ་པོ་གཤིན་རྗེ་ནི་འཛམ་བུ་གླིང་གི་འོག་དཔག་ཚད་500་བཅད་པ་ན་ཡོད་དོ། ད་ཡི་དྭགས་ཀྱི་རྒྱལ་པོ་གཤིན་རྗེ་ཟེར་མཁན་པོ་ནི་གནས་འཛམ་བུ་གླིང་གི་ཡོག་ག་དཔག་ཚད་500་ཚར་ཚར་པའི་སྟེང་པོ་ན་འོ་ད་དེ་ནི་དེ་ཀའོ་ཡི་དྭགས་ཀྱི་རྒྱལ་པོ་གཤིན་རྗེ་ཟེར་མཁན་པོ་ཡོད་དེ་ནོག་ཞུ་ནོག། ཡོད་ས་འོ་ས་གནས་པོ། ད་དེ་ཁ་ནས་འཕྲོས་ཏེ་ཡོང་མཁན་ནི་ཡི་དྭགས་པོ། འཕྲོས་པའི་ཡི་དྭགས་ནི་མྱ་ངན་གྱི་ཕྱོགས་ལ་སོགས་པ་ངེས་པ་མེད་པར་གནས་སོ། དེ་ནས་འཕྲོས་ཏེ་ཡོང་མཁན་ནི་ཡི་དྭགས་ཟེར་མཁན་པོ་ནི་ག་ཟུག་ང་དང་ཆུ་མེད་པའི་ཐང་སྟོང་པ། ང་ནི་བྱེ་ཐང་སྟོང་པ་དེ་ཟུག་ཡོང་མི་ར་ད་མ་ནི་ཧ་ལ་སེ་སེ་ང་དང་ཉི་མ་མང་པོ་འགྲུལ་ལེ་སོང་སེ་ཚར་ཆོད་ཅེས་མེད་མཁན་ནི་ཐང་སྟོང་པ་ཙོགས་ཤིག་ཡོང་ནོག་པ། ཆུ་མ་ནི་མེད་མཁན་འོ་དེ་ཙོགས་སུ་ད་ང་དང་ཆུ་མེད་མཁན་ནི་གནས་ཐང་སྟོང་པ་མ་ལགས་སོ་སོ་ས་གནས་ཀུན་ནི་ནང་མ་མང་པོ་ཡོད་དེ་ནོག། འོ་ད་དེ་ཕྱོགས་ཀུན་ན་ཡང་དེ་ནི་ག་ཟུག་ང་དང་ལ་སོགས་པ་ཟེར་ན་མཉམ་པོ་དེ་གཅིག་པོ་མིན་པ་རིའི་བར་ལ། ལུང་པའི་བར་ལ། གྲོག་པོའི་བར་ལ། ཡ་དེ་ན་ཙོགས་དེ་ནི་ང་དང་ཅི་ཆོག་ག་རེ་དཀའ་ངལ་མཐོང་ཆེ་ཅན་ནི་ས་གནས་ཚང་མའི་ཁ་འོ་ད་ཡི་དྭགས་སི་སེམས་ཅན་ཟེར་མཁན་པོ་ཡོད་དེ་ནོག། དེ་སོང་པ་སང་ཡི་བའི་ཁ་ཡོད་ཀྱག་ཟེར་ཏེ་ཐག་བཅད་བཏང་ཅེས་ཤིག་མེད་དེ་ནོག་ཟེར་ན་མེད་པར་ངེས་པ་མེད་པར་གནས་སོ། ད་དེ་ཙོགས་སེ་དེ་ནས་འཕྲོས་ཏེ་ཡོང་མཁན་ནི་ཡི་དྭགས་པོ་ལ་ཞུ་ནོག། འཕྲོས་པའི་ཡི་དྭགས་ལ་དབྱེ་ན་གསུམ་སྟེ་དེ་བོ་ལ་ཡང་སྣ་ཁ་གསུམ་ཕལ་ཆེར་ཡོད་ཀྱག། ཀ་བོ་ཁྱེར་ཏེ་ན་ཟས་སྐོམ་ལ་ཕྱི་ཡི་སྒྲིབ་པ་ཡོད་པ་དང་ནང་གི་སྒྲིབ་པ་ཡོད་པ་དང་ཟས་སྐོམ་ལ་སྒྲིབ་པ་ཡོད་པའོ་ཟེར་ཏེ་གསུངས་ཟེར་ཏེ་འདུག་པ། ད་ཡི་དེ་ལ་འཕྲོས་ཏེ་ཡོད་མཁན་ནི་ཡི་དྭགས་ཟེར་མཁན་པོ་ལ་ང་དང་ཟ་ཅེས་འཐུང་ཅེས་ག་ཟུག་གི་རིགས་ཀུན་ལ་དེ་ནི་ང་དང་ཕི་ལོག་གི་རང་གཟུགས་པོའི་ཁ་ཁྱད་ཙོགས་པོ་ངན་པ་སླེབས་ཐུབ་ཅེས་ཅན། དེ་ནས་དེ་ན་གཙོ་བོ་ནང་གི་སྒྲིབ་རང་གཟུགས་པོའི་ནང་ང་དེ་ནས་ཁྱད་ཙོགས་པོ་ངན་པ་སླེབས་ཅེས་ཅན། འོ་དེ་ན་གཙོ་བོ་ཟས་སྐོམ་ཁོ་རང་ང་དེ་ནས་ང་དང་མི་ངེས་ཅན་སའི་དཀའ་ངལ་མང་པོ་འཕྲད་ཅེས་ཅན་ནས་འོ་དེ་གཙོ་བོ་སྣ་ཁ་གསུམ་ཡོད་དེ་ནོག་ཞུ་ནོག། ད་ཡི་དྭགས་ཀྱི་སྡུག་བསྔལ་ད་དེ་གཙོ་བོ་སེམས་ཅན་ཡི་དྭགས་སྡུག་བསྔལ་ཙམ་ཞིག་ཡོད་ཀྱག་ཞུ་ན་དེ་དག་གི་སྡུག་བསྔལ་ཅི་མྱོང་ཞེ་ན་ཙམ་ཞིག་མྱོང་ང་ནོག་ཟེར་ན་ག་ཏོ་ཡི་དྭགས་རྫུ་འཕྲུལ་ཅན་ཁ་ཅིག་གིས་ནི་ལྷ་ཡི་དཔལ་ལྟ་བུ་ཡང་ཉམས་སུ་མྱོང་ངོ་། ད་ཁོ་རྣམ་སྨིན་སྣ་ཚོགས་ཡོང་ང་ནོག། ཡི་དྭགས་སེམས་ཅན་ཡིན་ནའང་དེ་ནི་ག་ཟུག་ཁོ་རང་ཁ་ཅིག་གིས་ནི་མཐོང་བཟོའི་ཁ་དེ་ནི་ག་ཟུག་ལྷ་ཡི་དེ་ནི་ག་ཟུག་མ་ཟས་ཞིམ་པོ་དེ་ཟུག་གི་རིགས་མཐོང་མཁན་ཡང་ཡོད་དེ་ནོག། དེ་ཟུག་གི་རིགས་ཟ་ཅེས་ཅན་ནི་ག་ཟུག་སྐབས་ཐོབ་མཁན་ཡང་ཡོད་ཀྱག་ཞུ་ནོག་ཁ་ཅིག་ལ། ཟས་སྐོམ་ལ་ཕྱི་ཡི་སྒྲིབ་པ་ཡོད་པ་ནི། ད་ཡང་ག་ཟུག་ང་དང་ད་རིང་ང་ལ་ཞུ་མཁན་ཙོགས་ཟས་སྐོམ་ལ་ཕྱི་ཡི་སྒྲིབ་པ་ཡོད་མཁན་ཟེར་མཁན་པོ་ཅི་ནོག་ཟེར་ན་ཟས་སྐོམ་ལ་རྣག་ཁྲག་ཏུ་མཐོང་བ་དང་ཟེར་འདུག་པ། ད་ང་དང་ཟ་ཅེས་འཐུང་ཅེས་ཟེར་རིགས་ཚང་མ་ཁྱེར་ཏེ་ན་མ་ཁོ་རང་རྒྱལ་ལ་ཞིམ་པོ་མངར་ཅན་མངར་མོ་དེ་ཟུག་ཡོད་ན་ཡང་མཐོང་བཟོ་ཁ་རེ་ཁ་ཁྱེར་ཏེ་ན་ཁོའི་ལས་སེ་བཞག་སྟེ་དེ་ནི་ཁྲག་དང་རྣག་མ་ནི་ཅང་མཐོང་ཅེས་ཤིག་མེད་དེ་ནོག་ཞུ་ནོག། ད་དེ་བོ་ང་དང་ཕི་ལོག་གི་མཐོང་བཟོ་ཁ་རེ་ཁ་ནི་ཁྱད་ཙོགས་པོ་ངན་པ་སླེབས་ཅེས་ཅན། གཞན་གྱིས་འགོག་པར་མཐོང་བ་ན། མཐོང་ནས་བཟའ་བཏུང་གི་དབང་མེད་དོ། ད་གལ་ཏེ་ཁོ་དེ་ཙོགས་སེ་ང་དང་ཟ་ཅེས་འཐུང་ཅེས་ཤིག་ཐོབ་པ་ཡོད་ན་ཡང་མི་གཞན་མ་ནི་བཀག་སྟེ་འོ་དེ་ནི་བཀག་སྟེ་ཟ་མ་བཅུག་པ་འཐུང་མ་བཅུག་པ་བཀག་མཁན་དེ་ཟུག་ཡོད་མཁན་བེ་ཅེས་སི་ཁོ་རང་ཟ་ཆོག་ཆོག་ཟེར་ན་འཐུང་ཆོག་ཆོག་ཟེར་ན་རང་དབང་ཅིག་ཡོད་མཁན་ཟེར་ན་དེ་ཟུག་མ་ནི་མེད་དེ་ནོག་ཞུ་ནོག། ད་དེ་བོ་ཕྱིའི་སྒྲིབ་པ་ཅན་པོ་སྐྱོད་ཚ། ད་ནང་གི་སྒྲིབ་པ་ཡོད་པ་ནི། ད་ནང་ང་དཀའ་ངལ་འཕྲད་ཅེས་ཅན་པོ་ཅི་ནོག་ཟེར་ན་གཞན་གྱིས་མི་འགོག་ཀྱང་རང་གིས་བཟའ་བ་དང་བཏུང་བར་མི་ནུས་ཏེ། ད་དེ་ནང་ཀ་བོ་ཁྱེར་ཏེ་ན་མི་གཞན་མ་ཞིག་གིས་ཁོའི་ཕིའ་བཀག་མཁན་མེད་ཀྱག། ཁོ་ཁྱེར་ཏེ་ན་དགག་སྐྱེལ་བཏང་མཁན་མེད་ཀྱག། ཙམ་ཟ་ཟ་ཙམ་འཐུང་འཐུང་ཡོད་ཀྱག་པ། ཡིན་ན་ཡང་ཁོ་རང་རང་གི་སེམས་ཅན་ནི་ལས་སེ་བཞག་སྟེ་རང་གི་བཟའ་བཏུང་ཚང་མ་ཁྱེར་ཏེ་ན་ག་ཟུག་ཁོ་རང་ཟ་མ་ཕོད་པ། བཏུང་མ་ཉན་ན། འོ་དེ་ནི་ག་ཟུག་ང་དང་དེ་ཟུག་གི་དཀའ་ངལ་འཕྲད་ཅེས་ཅན་མང་པོ་ཞིག་ཡོད་ཀྱག་ཞུ་ནོག། ད་དེ་དཀའ་ངལ་འཕྲད་ཅེས་ཅན་མང་ཅི་ནོག་ཞུ་ན། ཇི་སྐད་དུ། ད་ཡང་མགོན་པོ་ཀླུ་སྒྲུབ་པའི་བཤེས་སྤྲིང་གི་ནང་གསུངས་མཁན་ཀྱག་ལེ། ཁ་ཅིག་ཁ་ནི་ཁབ་ཀྱི་མིག་ཙམ་ལ། ལྟོ་བ་རི་ཡི་ཁྱོན་ཙམ་བཀྲེས་པས་ཉེན། མི་གཙང་གྱི་ནར་བོར་བ་ཅུང་ཟད་ཀྱང་། འཚོ་བའི་མཐུ་དང་ལྡན་པ་མ་ལགས་སོ། ད་ག་ཟུག་དཀའ་ངལ་ཁོ་རང་འཕྲད་ཅེས་ཅན་ཅི་ཡོད་ཀྱག་ཞུ་ན། ད་ནི་ག་ཟུག་ཡི་དྭགས་སེམས་ཅན་ཁ་ཅིག་དེ་ཟུག་ཡོད་ཀྱག་ཀ་བོ་ཁྱེར་ཏེ་ན། ཁོ་རང་ཟ་ཅེས་ཅན་ནི་ཁ་བོ་ཁྱེར་ཏེ་ན་ཁབ་བི་མིག་ཙམ་མ་ནེ་ཆུང་མེད་དེ་ནོག་ཞུ་ནོག། དེ་ཙམ་ཆུང་ཅིག་མ་ནེ་མེད་ཀྱག། ཁོའི་གྲོད་པ་བོ་ཁྱེར་ཏེ་ན་རིའི་ཁྱོན་ཙམ་ད་ནི་མ་ནེ་ལུང་པ་ཙམ་དེ་ཙམ་མ་ནེ་གྲོད་པ་མ་ནེ་ཆེན་མོ་ཡོད་ཀྱག། ད་དེ་ནང་ཁོ་ཁྱེར་ཏེ་ན་གྲོད་པ་བོ་ན་ལྟོགས་ཏེ་པད་མ་ནེ་ཧ་ལས་ཤེས་སེ་སྡུག་བསྔལ་ཆེན་མོ་ཟ་འདོད་ཤུགས་ཆེན་མོ་ཡོད་ཀྱག་པ་ཡིན་ནའང་ཁ་ཆུང་ནང་ནེ་ཆུང་ཅིག་མ་ནེ་མེད་མཁན་བེ་ཅེས་སི་དེ་བོའི་ནང་ནེ་ཆ་མ་ཐུབ་མཁན་ཡོང་ནོག། ད་གལ་ཏེ་སྐབས་དེ་ནི་ང་དང་དེ་ཟ་ཅེས་ཅན་ནི་རིགས་ཤིག་ཡོད་ན་ཡང་དེ་བོ་ནང་མི་གཙང་གྱི་ནར་བོར་བ་ཅུང་ཟད་ཀྱང་འཚོ་བའི་མཐུ་དང་ལྡན་པ་མ་ལགས་སོ། ད་མི་གཙང་བས་མ་གོས་མཁན་ཅིག་ཞུ་ནོག། ད་ག་ཟུག་ང་དང་ཚང་མ་ལགས་མོ་མེད་མཁན་གཙང་མ་མེད་མཁན་འོ་དེ་ཟུག་ཞིག་ཡིན་ནོག་མ་ནེ་ད་དེ་ཟུག་མ་ལགས་མོ་ཞིག་ནང་གཙང་མ་ཞིག་མངར་ཅན་ཞིག་ཞིམ་པོ་ཞིག་ནི་ཁོ་བཟོ་བཏང་ཅེས་ཅན་ནི་ནུས་པ་ཞིག་ཁོའི་ཁ་མ་ནེ་ལྡང་ཐུབ་པ་མ་ནོག། འོ་དེ་ཟུག་གི་སེམས་ཅན་ནང་ཡོད་དེ་ནོག་ཞུ་ནོག། ཞེས་གསུངས་སོ། ཟས་སྐོམ་ལ་སྒྲིབ་པ་ཡོད་པ་ལ་ཡང་གཉིས་ཏེ། ད་ཟས་སྐོམ་ལ་སྒྲིབ་པ་ཅན་ཟེར་མཁན་པོ་ད་རེས་རྟིང་མཇུག་ཕི་ཁ་ཡིན་ནོག་ལེ། ཟས་སྐོམ་ལ་སྒྲིབ་པ་ཅན་ཟེར་མཁན་པོ་ལ་གཉིས་སུ་ཡོད་ཀྱག་ཀ་བོ་མེ་ལྕེ་ཕྲེང་བ་ཅན་དང་ལྗན་ལྗིན་ཟ་བའོ། འོ་མེ་ལྕེ་ཕྲེང་བ་ཅན་ཟེར་མཁན་ཅིག་ནང་ལྗན་ལྗིན་ཟ་བ་ཟེར་མཁན་ཅིག་ནང་གཉིས་སུ་ཡོད་ཀྱག་ཞུ་ནོག། ད་དེ་ལ་དང་པོ་ནི་ཟོས་པ་དང་འཐུང་བ་ཙམ་གྱིས་ཚིག་པར་འགྱུར་རོ། ད་མེ་ལྕེ་ཕྲེང་བ་ཅན་ཟེར་མཁན་པོ་འོ་ཙོགས་ཡོད་ཀྱག། མགོ་མ་ཁོ་རང་ནི་ཟས་པ་དེ་ན་རང་མ་ལ་འཐུང་པ་དེ་ན་རང་མ་ལ་ཁོ་རང་ཁོག་པའི་ནང་ཚིག་ཆ་ཆ་ཅན་ཡོང་ནོག། ད་གཉིས་པ་ལྗན་ལྗིན་ཟ་བ་ཟེར་མཁན་པོ་ཅི་ཡིན་ཀྱག་ཞུ་ན་གཉིས་པ་ནི་ཕྱི་ས་དང་གཅིན་འཐུང་བ་དང་རང་གི་ཤ་བཅད་ཅིང་ཟ་བའོ། ད་སོང་ཙང་གཉིས་པ་བོ་ཁྱེར་ཏེ་ན་ག་ཟུག་ང་དང་རང་ངི་དེ་ནི་མི་གཙང་བ་ཚང་མ་ཟ་ཅེས་དང་འཐུང་ཅེས། འོ་དེ་ནི་དེ་མ་ཚད་པའི་རང་ངི་དེ་ནི་ཀ་ཟུག་ཤ་རང་ངི་བཅད་དེ་ཟ་དགོས་ཤེས་ཟེར་ན་གནས་སྟངས་དེ་ཟུག་ཐུག་ཁན་ཡོད་དེ་ནོག་ཞུ་ནོག། དེ་ཡང་མྱ་ངན་གྱི་ཕྱོགས་སུ་བྲོས་ཤིང་སྐྱེ་ན་བ་གཡའ་བ་རི་མཐོང་བ་ལྟ་བུ། ད་ང་དང་དེ་བོ་ད་རེས་ཞུ་ཁན་ཚོགས་པ་དེ་ནི་ང་དང་བེ་མའི་ཐང་སྟོང་པ་འོ་ད་དེ་ཕྱོགས་སེ་ན་གོ་བ་དེ་ནི་སེམས་ཅན་མང་པོ་འོ་ཞིག་ན་ས་ནོག་པ། ད་དེ་སེམས་ཅན་ན་ས་ཚང་མ་ཡི་དྭགས་སེམས་ཅན་ནོག་ཞུ་ནོག་ད། ད་འོ་དེ་ཚོགས་པ་དེ་ནི་ཀ་ཟུག་ང་དང་སེམས་ཅན་མང་པོ་མཐོང་རྒྱུ་ཡོད་ཁན་ཚང་མ་དེ་ནི་ཀ་ཟུག་ད་སེམས་ཅན་ཡི་དྭགས་ཀྱི་སེམས་ཅན་ཚང་མ་དེ་ཚོགས་སི་ཁ་ན་སྐྱ་ནས་དེ་ཟུག་ཡོད་དེ་ནོག་ཟེར་ད་དེ་བོ་སོང་ཟེར་དེ་ཅི་འདུག། སོང་པ་སང་ད་ཨི་ཁ་ནས། སེམས་ཅན་ཡི་དྭགས་ཀྱི་སྡུག་བསྔལ་ཙམ་ཞིག་མྱོང་ངེ་ཟེར་ཁན་བོ་ཞུས་སོ་ནོག། ད་ཡི་དྭགས་ཀྱི་སེམས་ཅན་ནི་ཚེ་ཡི་ཚད་དུ་རྒྱག་པ་ཡི་དྭགས་ཀྱི་ཚེ། ཡི་དྭགས་ཀྱི་ཚེ་ཇི་སྲིད་ཐུབ་ཅེ་ན་ཙམ་ཞིག་ཐུབ་བ་ནོག་ཟེར་ན་ཀ་ཏོ། མི་རྣམས་ཀྱི་ཟླ་བ་གཅིག་གང་ཡིན་པ་ཡི་དྭགས་ཀྱི་ཉིན་ཞག་གཅིག་ཡིན་ལ། མི་ཡུལ་ནི་ང་དང་ཟླ་བ་གཅིག་ཐིལ་ཙེ་ནོག་པ་ཞག་པོ་30་བ། སོང་པ་དེ་བོ་ལ་ཁེ་ཏང་ཡི་དྭགས་སེམས་ཅན་ནི་ཞག་མ་གཅིག་ཡིན་ནོག། དེ་ཟླ་བ་དང་ལོར་བརྩིས་ཏེ་དེ་ཞག་མ་གཅིག་པོ་ཟླ་བ་བརྩིས་ཟླ་བ་བོ་ལོ་བརྩིས་པའི་སྟེང་ནས་ལོ་500་ཙམ་ཞིག་ཐུབ་བ་ནོག་ཟེར་ནོག། ད་ལྟར་ཡང་ཡི་དྭགས་རྣམས་ཟླ་བ་ཉིན་ཞག་གི་500་ཞེས་གསུངས་སོ། ད་སོང་པ་སང་ཡི་དྭགས་སེམས་ཅན་ཟེར་ཁན་བོ་དེ་ནི་ཀ་ཟུག་ང་དང་མི་ཀ་ཟུག་ཞག་གཅིག་པོ་ཟླ་བ་བརྩིས་ཟླ་བ་གཅིག་པོ་ཡི་དྭགས་ཞག་གཅིག་བརྩིས་ཏེ་ཞག་པོ་ཟླ་བ་བརྩིས་ཟླ་བ་ལོ་བརྩིས་ཏེ་ལོ་500་ཙམ་ཞིག་ཐུབ་བ་ནོག་ཟེར་ད་དེ་སོང་ཟེར་དེ་ཡ། ད་དེ་སྟེང་ནས་དུད་འགྲོ་ཞུ་ཁན་བོ་ནོག་ད། ངན་སོང་གི་གནས་གསུམ་པ། དུད་འགྲོ་ལ་དབྱེ་ན། རྐང་མང་དང་རྐང་བཞི་རྐང་གཉིས་རྐང་མེད་པ་བཞི་ཡོད། ད་དེ་བོ་ནོག་ང་དང་རྐང་པ་མང་པོ་ཡོད་ཁན་ནི་དུད་འགྲོ་སེམས་ཅན་ཡོང་འདུག་པ་འབུ་སྲིན་ནི་རིགས། ཡ་དེ་ན་ཚོ་རྐང་པ་བཞི་ཅན་ནི་དུད་འགྲོ་སེམས་ཅན་ཡོད་དེ་ནོག། རྐང་པ་གཉིས་ཅན་ནི་ཡོད་དེ་ནོག། རྐང་པ་མེད་ཁན་ནའང་ཡོད་དེ་ནོག་ཟེར་ནོག། ད་འདི་ད་གང་ན་གནས་ཞེ་ན་ད་ག་རུ་ཡོད་ཀྱག་དེ་དུད་འགྲོ་སེམས་ཅན་ཚང་མ་ཞུ་ན་ཆུ་དང་ཐང་དང་ནགས་མཐའི་སྤྱོད་ཡུལ་དག་ཡིན་ནོག། ད་ང་དང་ཆུའི་ནང་ང་ཡོད་ཀྱག། ཐང་སྟོང་པའི་ནང་ང་ཡོད་ཀྱག། ནགས་ཚལ་ལི་ནང་ང་ཡོད་ཀྱག། ཡ་དེ་མ་ཚད་པའི་ད་ང་དང་རི་ལུང་མང་པོའི་ནང་ང་དེ་ཚོ་སེམས་ཅན་མང་པོ་ཡོད་དེ་ནོག་ཞུ་ནོག། དེ་ཡང་གནས་ཀྱི་རྩ་བ་ནི་རྒྱ་མཚོ་ཆེན་པོ་ཡིན་ནོག། ད་དེ་ཡིན་ནོག། ཡི་དྭགས་སེམས་ཅན་ཚང་མ་འདུས་ཏེ་ཡོད་ས། མང་ཤོས་འདུས་ས་བོ་ཁོ་རང་ཀ་བོ་ནོག་ཟེར་ན་མཐའ་ཡི་རྒྱ་མཚོ་ཆེན་པོ་ཟེར་ར་ཚོགས་ཁོ་ནི་ནང་ཡོང་ནོག་ཞུ་ནོག། འོ་དེ་སོང་པ་ད་དེ་ཚོ་དུད་འགྲོ་སེམས་ཅན་ཚང་མ་དེ་ན་ཡོད་ཀྱག་ཞུ་ནོག། ད་མཐའ་ཡི་རྒྱ་མཚོ་ནང་ཁོ་དུད་འགྲོ་སེམས་ཅན་མ་རིགས་མང་པོ་ཡོང་འདུག་པ། སེམས་ཅན་ནི་རིགས་སྣ་མིན་སྣ་ཚོགས་ད་སང་ང་དང་རྒྱང་མཐོང་ཁང་རྒྱུད་དེ་མང་པོ་ལྟ་ཅེས་ཡོད་དེ་ནོག་པ། དུད་འགྲོ་སེམས་ཅན་ཁོ་རང་རང་རིགས་ཙམ་ཞིག་ལུས་ཏེ་འདུག། ཁོ་རང་རང་ཙམ་ཞིག་ཙམ་ཞིག་ཟ་རུག་དེ་ནི་དེ་ཚང་མ་ང་དང་ཧ་གོ་ཅེས་ཡོད་དེ་ནོག། ད་དུད་འགྲོའི་སྡུག་བསྔལ། དེ་དག་གི་སྡུག་བསྔལ་ཅི་མྱོང་ཞེ་ན་སྡུག་བསྔལ་ཙམ་ཞིག་མྱོང་བ་ནོག་ཞུ་ན་བཀོལ་སྤྱོད་ཀྱི་སྡུག་བསྔལ་དང་ཟ་བྱེད་ཀྱི་སྡུག་བསྔལ་དང་གཅིག་ལ་གཅིག་ཟ་བའི་སྡུག་བསྔལ་ལོ་ཟེར་ཏེ་གསུངས་ཏེ་འདུག་པ། ད་དུད་འགྲོ་ཚང་མ་མ་བཀོལ་སྤྱོད་མང་པོ་བཏང་ནོག། ང་དང་ཚང་མ་མང་པོ་བཀོལ་ལ་ནོག། སྔན་མ་ན་དེ་བས་སང་སྒལ་མང་པོ་བཀལ་ཏེ་དུད་འགྲོ་སེམས་ཅན་ཚང་མ་པ་གཟུགས་པོ་ཚང་མ་རྡོ་ལས། འོ་དེ་ཚོ་གི་གནས་སྟངས་མང་པོ་ཞིག་ཡོད་དེ་ནོག། ད་དང་དེ་རིང་དེ་ཙམ་བཀོལ་མཁན་ཅིག་མེད་ཀྱག་པ་ཡིན་ནའང་ད་རུང་ཡིན་ན་དུད་འགྲོ་སེམས་ཅན་མང་པོ་བཀོལ་མཁན་ཡོད་དེ་ནོག་པ། འོ་དེ་ཙོགས་དེ་ནི་ང་དང་བཀོལ་བ་ཙམ་མ་ཟད་པའི་དུད་འགྲོ་སེམས་ཅན་ཚང་མ་ཁོའི་ཁ་ནས་ཕན་ཐོགས་ལེབ་ཅེས་ཅན་ཚང་མ་ལེན་ཏེ་རྟིང་མཇུག་པའི་ཁ་དེ་ནི་ཁོའི་ཤ་ཁྲག་རུས་པ་ཅི་ཚང་མ་དེ་ནི་ང་དང་ལུས་མ་ནས་མ་བཅུག་པ་ཚང་མ་ལོངས་སུ་སྤྱོད་དེ་ནོག་པ། མི་ཙོགས་ཤིག་ཡིན་ནའང་། འོ་དེ་སོང་པ་སོང་པ་ཟ་བྱེད་ཀྱི་སྡུག་བསྔལ་དང་གཅིག་ལ་གཅིག་ད་དེ་མ་ཚད་པའི་དུད་འགྲོ་ཁོ་རང་ཚང་མའང་དེ་ནི་ག་ཟུག་དུད་འགྲོ་སེམས་ཅན་ཆེན་མོ་ནས་གཟུགས་པོ་ཚང་མ་ཆུང་ངུན་ཀུན་ནས་ཀ་བོ་ཁེ་དང་བེའང་པོ་དེ་དེ་ན་ཚང་བསགས་ཏེ་འདུག་ཅེས། ཡ་དེ་མ་ཚད་པའི་དེ་ནི་དུད་འགྲོ་སེམས་ཅན་ཆེན་མོ་ནི་ཁ་གདངས་སེ་འདུག་པ་ན་མཉམ་པོ་དུད་འགྲོ་སེམས་ཅན་འབུ་སྲིན་སྟོང་ཕྲག་ཁྲི་ཕྲག་མང་པོ་དེ་ཁ་ཡི་ནང་གོ་ཆུ་ཚར་པའི་དེ་ནི་ཁ་བསྡམས་ཏེ་དེ་ནི་ག་ཟུག་ང་དང་སྦུག་སུབ་པ་དང་ས་དེ་ན་མ་ལ་ང་དང་སོན་ཏེ་ས་དེ་བཟོ་དང་ཅེས་ཅན་ཙོགས་སུ་ད་འོ་དེ་ཙོགས་གཅིག་ན་གཅིག་ཟ་བའི་སྡུག་བསྔལ་མང་པོ་ཡོད་དེ་ནོག་ཞུ་ནོག། སྡུག་བསྔལ་ལོ། དེ་ལ་དང་པོ་ནི་མི་ཡི་དབང་དུ་གྱུར་པའི་གི་དུད་འགྲོ་རྣམས་ཏེ་ཇི་སྐད་དུ་དབང་མེད་གཞན་དག་བཟློག་པ་ལགས་པ་དང་ལྕག་དང་ལྕགས་ཀྱུ་བརྡབས་པས་བཏབ་སྟེ་བཀོལ། ད་མིའི་བཀོལ་སྟངས་པོ་མ་ཚོགས་པོ་ཁོ་ལ་ནོག་པ། མིའི་དབང་སྒྱུར་བཅོས་ཏེ་ཁྱེར་ནས་དུད་འགྲོ་དཔེར་ན་ད་རིང་ང་ན་ང་དང་མ་ཞུ་ས་བཀོལ་སྤྱོད་ཀྱི་སྡུག་བསྔལ་ཡོད་ཀྱག་ཞུ་མཁན་པོ། མིའི་དབང་སྒྱུར་བཅོས་ཏེ་ཁྱེར་ནས་དུད་འགྲོ་སེམས་ཅན་ག་ཟུག་ཡོད་ཀྱག་ཞུ་ན་ཁོ་རང་རང་དབང་མ་ནས་མེད་མཁན། ད་དེ་ནི་ག་ཟུག་ང་དང་བཟློག་པ་ཞུ་ན་ཅ་ལག་སི་རིགས་ཞུ་ནོག། ད་ཅ་ལག་སི་རིགས་གལ་ཏེ་ཁྱེར་ཅེས་ཅན་ནི་འགྲོ། ད་དེ་བོ་ང་དང་པ་ཁ་ནས་ཧྲབ་བཏང་སྟེ་ དེ་ནི་ག་ཟུག་ང་དང་སྐམ་པ་རོགས་བཅུག་སྟེ་འོ་དེ་ཟུག་བཅོས་ཏེ་ད་ང་དང་ཁྱེར་ར་ནོག་ག་སོང་པ་སང་དེ་ཟུག་གི་བཀོལ་སྤྱོད་མང་པོ་བཏང་ནོག་ཟེར་ནོག་ཞེས་གསུངས་སོ། ད་གཉིས་པ་སྡུག་བསྔལ་བོ་ཀའོ། དེ་ནི་ག་ཟུག་ཟད་བྱེད་ཀྱི་སྡུག་བསྔལ་ཟེར་མཁན་པོ་རི་དྭགས་ལ་སོགས་པ་རྣམས་ཏེ། ཇི་སྐད་དུ། ནི་ཁ་ཅིག་མུ་ཏིག་དཔལ་དང་རུས་པ་ཁྲག་ཤ་དང་པགས་པའི་ཆེད་དུ་འཆི་བར་འགྱུར་ཞེས་གསུངས་སོ། ད་ཡིན་ནོག་དུད་འགྲོ་སེམས་ཅན་ཁ་ཅིག་ག་ནི་ང་དང་མུ་ཏིག་མང་པོ་བིང་ཡ་ནོག་པ། དག་ས་སྐྱ་དག་ཆ་ཅན་ནི་མུ་ཏིག་པོ་ཟེར་ཅེས་ལ་ང་དང་དུད་འགྲོ་སེམས་ཅན་སྲོག་ཆགས་རེ་རེའི་ཁ་ནས་མུ་ཏིག་གཅིག་ཡང་གཉིས་གསུམ་ཅིག་མ་ནི་བིང་ང་མ་ནོག་ཟེར་འདུག་པ། དེ་ནི་མུ་ཏིག་སྐྱེ་ཁ་བཏགས་ཟེར་ན་མུ་ཏིག་ཙམ་ཅིག་དགོས་འདུག་ད་དེ་བོ་ཁ་དུད་འགྲོ་ཙམ་ཅིག་སྲོག་ཆགས་ཆ་ཅེས་རག་ད་ཐུགས་བསམ་ས་དགོས་ཤེས་ཅན་རྒྱག་འོ་དེ་ཙོགས་མུ་ཏིག་གི་ཕི་ཡ། བལ་ལི་ཕི་ཡ། ལེ་ནེ་ཕི་ཡ། ཡ་དེ་ནི་དེ་ན་ཙོགས་དེ་ནི་དུད་འགྲོ་སེམས་ཅན་ནི་ཁ་བིང་ཁན་ནི་སྤུ་ཙམ་ཞིག་ཡོང་འགྲོ། དེ་ཚང་མའི་ཁ་དེ་མ་ཚད་པའི་ད་ང་དང་རི་དྭགས་སི་སེམས་ཅན་མང་པོ་པགས་པ་ཁྱོང་ཐུབ་ན་དེ་ནི་རིན་ཆེན་མོ་ཆ་ནོག་ཟེར་ཁན་ནི་དེ་བོའི་ཕི་ཡ་བཅད་ཁན་ནང་སད་ཁན་མང་པོ་ཡོད་དེ་ནོག་པ། རུས་པའི་ཕི་ཡ་རུས་པ་མ་ནི་མ་རྩ་ཆེན་མོ་ནོག་ཟེར་ཏེ་དེ་བོའི་ཕི་ཡ་དེ་ནི་ང་དང་རུས་པ་ལ་དང་དེ་ནི་ང་དང་མང་པོ་ཡོང་འདུག་ད་རུས་པའི་སྐོར་ལ་ཚོང་མང་པོ་འགྲོ་ལེན་ཡོང་ནོག་པ། འོ་དེ་ཙོགས་ནོག་དེ་ནི་ཁྲག་གི་སྐོར་ལ་ཡིན་ནོག་དེ་མ་ཚད་པའི་དེ་ནི་ཤ་བཙོང་ཅེས་དང་པགས་པའི་ཁོ་རའི་ཕི་ཡང་ཁྱེར་ཏེ་ན་དེ་ནི་མ་རིན་ཆེན་མོ་ཆ་ཅེས། པགས་པ་ཁྱེར་ཏེ་ན་དེ་ནི་ག་ཟུག་ང་དང་དེ་དམིགས་པ་བཅོས་ཏེ་པགས་པ་རིན་ཆེན་མོ་ཐོབ་པ་ནོག་བསམ་སྟེ་དུད་འགྲོ་སེམས་ཅན་ཚང་མ་སད་ཅེས་ཟེར་རེ་གོ། དེ་ཙོགས་ཙོགས་སེ་དེ་ནི་མང་པོ་མྱོང་དགོས་ས་ནོག་ཟེར་ནོག་ཞེས་གསུངས་སོ། ད་གསུམ་པའོ། ཀ་བོ་ཁྱེར་ཏེ་ན་ང་དང་གཅིག་ལ་གཅིག་ཟ་བའི་སྡུག་བསྔལ་ཞུ་ཁན་མ་ནོག་དུད་འགྲོ་གསུམ་པ་ནི་ཕལ་ཆེར་ཕྱིའི་རྒྱ་མཚོ་ལ་གནས་པ་རྣམས་ཏེ། ཇི་སྐད་དུ། ཟས་སུ་དོང་དུ་གང་བ་ཟ་གསུངས་ས། ད་དེ་ན་ནོག་ད་རིང་ང་ལ་ཞུ་ཁན་ཙོགས་ལ་ཕྱིའི་རྒྱ་མཚོ་ཆེན་མོ་ནི་ནང་ང་དུད་འགྲོ་སེམས་ཅན་འབུ་སྲིན་མང་པོ་གཅིག་ན་གཅིག་གི་ཟ་ནོག་གཅིག་ན་གཅིག་གི་ཚང་བཅོ་ནོག་གཅིག་ན་གཅིག་གི་སོན་ཏེ་དེ་ནི་ག་ཟུག་ང་དང་དེ་ན་མ་ལ་ཁ་བཀབ་སྟེ་སད་དེ་ཟ་ཁན་ནང་ཡོད་དེ་ནོག་འོ་དེ་ཚང་མ་ཡིན་ཤག་དང་ག་ཟུག་ང་དང་དག་ས་རྒྱང་མཐོང་ཁང་གི་དེ་མང་པོ་གཟིགས་ཅེས་ཡོད་ཁན་ནང་སེ་ནས་དེ་ཟུག་གི་སྡུག་བསྔལ་ཡོད་དེ་ནོག་གསུངས་སོ་ཞེས་གསུངས་སོ། ད་དུད་འགྲོའི་ཚེ་དུད་འགྲོའི་ཚེ་ཚད་པོ་ཙམ་ཞིག་ཀྱང་བྱུང་ན་དུད་འགྲོའི་ཚེ་ཇི་སྲིད་ཐུབ་ཅེ་ན། ངེས་པ་མེད་དེ། ད་དེ་བོ་ལ་ང་དང་ཨི་ཙམ་ཞིག་ཡོད་ཀྱག་ཟེར་ཏེ་ཏན་ཏན་བཅོ་ཉན་ཅེས་ཐག་ཆོད་བཏང་ཉན་ཅེས་ཅན་ཅིག་མ་ནི་མེད་ཀྱག་ཞུ་ནོག་ཀ་བོ་ཁྱེར་ཏེ་ན་ཡུན་རིང་ཤོས་ཀྱི་བར་གྱི་བསྐལ་པ་རེ་ཐོབ་པ་ཡང་ཡོད་དོ། ད་མ་ནི་བདེན་པའི་ང་དང་དུད་འགྲོ་སེམས་ཅན་ཡུན་རིང་མོ་ན་རིང་མོ་འཚོ་ཁན་གུན་ནི་དེ་ནི་མ་ནི་བར་བསྐལ་གཅིག་ཙམ་ཞིག་ཐོབ་ཁན་ཡང་ཡོད་ཀྱག་ཞུ་ནོག་ད་མ་མང་པོ་ནོག་ང་དང་ལེ། དེ་ལྟར་ཡང་དུད་འགྲོ་རྣམས་མཆོག་རིང་བསྐལ་པའོ། ཞེས་གསུངས་སོ། ད་འོ་དེ་གསུངས་ཁན་ནང་བཞིན་དེ་ནི་ག་ཟུག་ཚེ་ཚད་རིང་མོ་ནང་ནས་རིང་མོ། འོ་དེ་ཟུག་ཐོབ་ཁན་ནང་ཡོད་ཀྱག་ཁ་ཅིག་ནི་དེ་ནི་ཉུང་མ་ནི་ཐོབ་ཁན་ནང་མེད་ཀྱག་ཁ་ཅིག་ནི་ཟླ་བ་ཁ་ཅིག་མ་ནི་ཐོབ་ཁན་ནང་མེད་ཀྱག་ཁ་ཅིག་ནི་ཉིན་ཞག་གཅིག་ཙམ་ཞིག་མ་ནི་ཐོབ་ཁན་ནང་མེད་ཁན་ནང་ཡོང་བ་ཁྲེ་ཆ་སོ་ནོག་གསུངས་པ་སང་ཁོའི་ནང་ཚེ་ཚད་པོ་ཨི་ཙམ་ཞིག་ཡོད་ཀྱག་ཟེར་ཏེ་ང་དང་ཐག་ཆོད་ལེན་ན་ཉན་ཅེས་སུ་མེད་ཀྱག་གསུངས་པ་ཟེར་ཏེ། འོ་དེ་ན་མཉམ་པོ་དེ་ནི་ངན་འགྲོའི་སྡུག་བསྔལ་བཤད་ཟིན་ཏོ་གསུངས་ས་དེ་ནི་ག་ཟུག་ད། འཁོར་བ་རིགས་དྲུག་གི་ནང་བདེ་འགྲོ་གསུམ་དང་ངན་འགྲོ་གསུམ་ཕེ་སྟེ་ད་ངན་འགྲོ་གསུམ་ནི་སྐོར་བོ། ཀ་བོ་ང་དང་ངན་འགྲོ་གསུམ་ཟེར་ཁན་ནི་གནས་པོ་ག་རུ་ཡོད། ངན་འགྲོ་གསུམ་མི་དབྱེ་བ་དེ་ནང་ཁོ་སྡེ་ཚན་ཙམ་ཙམ་ཕེ་ཅེས་ཡོད། ངན་འགྲོ་གསུམ་མི་སྡུག་བསྔལ་ག་ཟུག་ག་ཟུག་ཞིག་མྱོང་དགོས་ས་ཡོད། དེ་མ་ཚད་པའི་དེ་རིང་ག་ཟུག་ང་དང་ངན་འགྲོ་གསུམ་མི་སྡུག་བསྔལ་མྱོང་ཅེས་ཅན་ནི་ཚེ་ཚད་ཙམ་ཞིག་ཡོད་གསུངས་པ་ཟེར་ཏེ་ད་དེ་ནང་མཉམ་པོ་དེ་རིང་ག་ཟུག་ང་དང་ངན་སོང་གསུམ་མི་སྐོར་པོ་མང་ཉུང་ཅིག་ཞུ་ཚར་ཏེ་ནོག་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།